ନମସ୍କାର, ଜୁହାର। ଆଜ୍ ଶନିବାର ଦିନ, ଶନିବାର ଦିନ 7:30। ଆଉ ଇଟା ଆମର୍ ଚାଷୀ ବଜାର, ଯେନ୍ଟା ବିଶିପଡ଼ା ଲାଇନ୍ରେ ଅଛେ। ଆଉ ଇନର୍ ରେଟ୍ ଟିକେ ଆଜିର ଜାନମା, କେନ୍ତା କାଣା ରେଟ୍ ହେଇଛେ, ତୁନ୍ ଶାଗର ରେଟ୍ କେନ୍ତା ବଢ଼ିଛେ, କେନ୍ତା କମିଛେ, ଟିକେ ଚାଷୀମାନଙ୍କର ସାଙ୍ଗେ କଥା ହେମା, ପଚରେଇ କରି ବୁଝମା। ଚାଲୁନ୍। କାଣା ବହୁତ ଭିଡ଼ ଅଛନ୍, ଚାଲୁନ୍ ଟିକେ ଦେଖମା କାଣା ଆନିଛନ୍। କାଣା ଭେଣ୍ଡି ଆଜ୍ଞା? କେତେ ଟଙ୍କା ବିକୁଛ? ପା 10। ପା 10 ବୋଲେ କେଜି 40 ଟଙ୍କା। ଇହାଦେ ତୁଲଲା ଭେଣ୍ଡି ଆଜ୍ଞା? ବଢ଼ିଆ ଭେଣ୍ଡି ଦେଖୁନ୍। କେନର୍ ଭେଣ୍ଡି ଏଇଟା? ଧାଙ୍ଗେରୁ ଆନିଛନ୍? ଓହୋ। ନିଜେ ଚାଷ୍ କରୁଛନ୍? ବୋଲେ ଏଇଟା କେତେ ଦିନ ହେସି? ଗଛ୍ ଯେତେବେଲେ ଆପଣ ଜଗଉଛନ୍, କେତେ ଦିନ ହଉଛେ? କେତେ ଦିନ, 2 ମାସ, ମାସେ ଉପରେ ଲାଗି ଯାଉଛେ। ମାସେ 2 ମାସର ମେହନତ ହବ। ବାହାଲେ ଫେର୍ ବି 2 ମାସ ତକ୍ ଯାଉଛେ। ହଁ, ହଁ, ହଁ। ତାପରେ ଫଲି ବସଲା ପରେ 2 ମାସ ତକ୍। ଆଜ୍ଞା। ଦିନେ ଛଡ଼ା ଦିନେ କି ଡେଲି? ଦିନେ ଛଡ଼ା ଦିନେ। ଦିନେ ଛଡ଼ା ଦିନେ ବାହାରୁଛେ। ହଁ। କେତେ କେଜି ଲେଖା ବାହାରସି? ଇଟା ଛୋଟ ପୋଟଲ ଲାଗେ 4-5 ଡିସିମିଲ ଦେଇଛେ। ହଁ, ହଁ। 7-8 କେଜି, ହଁ। ତିନି ଦିନ 5 କେଜି ଉପରେ ବାହାରେ। ହଁ, ହଁ। ଦିନେ ଛଡ଼ା ଦିନେ 5 କେଜି ଲେଖା ବାହାରୁଛେ, ଆନୁଛନ୍, ବିକୁଛନ୍ ଇନ। ହଁ, ଆନିକରି ବିକି କରି 40 ଟଙ୍କା ଲେଖା, ବହୁତ ବଢ଼ିଆ ଫ୍ରେଶ୍ ଭେଣ୍ଡି ଦେଖୁନ୍। ନିଜର ହିସାବେ ଚଲୁଛୁ ଆଜ୍ଞା। ଦେଖୁନ୍, ଇଟା ଲାଲ ଭାଜି, ଲାଲ ଭାଜି ବହୁତ ଫ୍ରେଶ୍ ବି ଅଛେ। ଦେଖୁନ୍, ଇହାଦେ ତୁଲଲାଟା, ଭାଇକେ ଟିକେ ପଚରାମା କେତେ ଟଙ୍କା ବିକୁଛନ୍ ଯେ। କେତେ ଟଙ୍କା ବିକୁଛନ୍ ଭାଇ? ଧୂପଟା ବି ଟିକେ ମିଶେଇ ଦିଅ। 30 ହେଲା। 30? ଧୂପଟା ଗୋଟେ ମିଶେଇ ଦିଅ। ହଁ, ହଁ। ଏଇଟା କେନ ନିଜେ ଜଗାଲାଟା କି? ନିଜେ ଜଗାଲାଟା, କାକେର ଆନିଥିଲେ ଆଉ ଏଇଟା ଶାଗ୍ ଆନିଥିଲେ। କାକେର ବି ନିଜେ ଜଗାଲାଟା? କାକେର ବି ନିଜେ ଜଗାଲା। ବହୁତ ବଢ଼ିଆ କାକେର ପୁରା ଦେଶୀଟା ନି? କାକେର କେତେ ବିକୁଛନ୍? 40 ଲେଖା। କାକେର 40। ବହୁତ ବଢ଼ିଆ। ଦେଖୁନ୍, ଆମର ବିଶିପଡ଼ା ଲାଇନ୍ ଚାଷୀ ବଜାର, ଡାଇରେକ୍ଟ ଚାଷୀମାନଙ୍କର ନ। ଆପଣ କେନ ଆସିଥିଲେ? ଧାଙ୍ଗେର ଆଜ୍ଞା। ଓ, ଧାଙ୍ଗେର, ଆପଣ ବି ଧାଙ୍ଗେର। ଆପଣ ଯେ ଆଜ୍ଞା? ଓ, ଦୁଇ ଲୋକ ଏକା ସାଙ୍ଗେ ଆଇଛନ୍ କେଁ? ଏକା ସାଙ୍ଗେ। ଓହୋ, ଚାଲୁନ୍। ବିକ୍ରି ସରିଗଲାନ କେଁ? କେତେ ଆନିଥିଲେ? ମୁଇଁ ଏଟା ଭାଇ ଶାଗ୍ ପାକଟେ ଆନିଥିଲି। ଆଉ ଜୁଲେର୍ 5 କେଜି ଆନିଥିଲି। ଆର୍ କାକେର୍ ଅଧା ପାକେଟ୍। ଧାଙ୍ଗେର ନି। ଠିକ୍ ଅଛେ, ବହୁତ ବଢ଼ିଆ ରେଟ୍ ବି ଅଛେ। ଚାଲୁନ୍ ଦେଖମା। ଦେଖୁନ୍, ଇଟା ହଉଛେ ଫୁଲକୁବି, ପୁରା ଦରଜଟା ଯେନ୍ ବୋଲା ଯାଏସି, ଫ୍ରେଶଟା ଇଟା ଦେଖୁନ୍। ଆର୍ ଇ ଭାଇ ଡେଲି ଇନ ବିକସନ୍, ତାକର୍ ଯାଇକରି ବଜାରରୁ ନାପିକରି ଆନସନ୍, ଆଉ ଇନ ବିକସନ୍ 5 ଟଙ୍କା ଅଧିକା କି 10 ଟଙ୍କା ଅଧିକା ଯୁଡ଼ିକରି, କିନ୍ତୁ କ୍ୱାଲିଟି ଭଲ୍ ଅଛେ ଦେଖୁନ୍। ଇଟା କେତେ ଟଙ୍କା ବିକୁଛ କୁବି? 100? ହଁ, ହଁ। କେତେ କେଜି ଆନିଥିଲ ଆଜକା? ଆନିଥିଲି 40 କେଜି। 40 କେଜି। ବୋଇଲେ 20 କେଜି ଖଣ୍ଡେ ଗଲାନ, 20 କେଜି ଥିବା ଏଇଟା। ନାଇଁ? ଜୟ ବାବା। ଲେଟ୍ରେ ଆଇଲି ତ ଟିକେ। ହଁ, ହଁ, ହଁ। ଲେଟ୍ରେ ଟିକେ ଆଇଲି। ଆଉ ତମର ନାଁ? ମୋ ନାଁ ଗୌରବ। ହେଁ? ଗୌରବ। ଗୌରବ। ହଉ, ଠିକ୍ ଅଛେ, ଚାଲୁନ୍ ଆଗକେ ଦେଖମା। ଏଇଟା ଦେଖୁନ୍, ଆଲୁ ବାଗି ଦେଖାଯାଉଛେ, ହେଲେ ସାରୁ ଏ। ଆଉ ଭାଇକେ ଟିକେ ପଚରାମା ରେଟ୍ କେତେ କାଣା ଅଛେ ଯେ। କେତେ ଟଙ୍କା ବିକୁଛ କେଜି? 30 ଟଙ୍କା ଆଜ୍ଞା। 30? ହଁ। ଆଉ କେଜେ ନେଲେ କମ୍ ବେଶୀ ଅଛେ କି ଫିକ୍ସ ଏ 30? ନାଇଁ, ପୁରା ଫିକ୍ସ ଆଜ୍ଞା। ହଁ, ବହୁତ ବଢ଼ିଆ ରେଟ୍ ବି ଦଉଛନ୍, 30 ଟଙ୍କା। 30, 30। କେନ ଏଇଟା ଆନିଛ? ଏଟା ଆମେ କାଶୀପାଲି। କାଶୀପାଲିରୁ? ହଁ। କେତେ କିଲୋମିଟର ହେବା ଏନୁ? 30-35। 30-35। ଇଟା ଯେନ୍ ଜଗଉଛନ୍, ଇଟା କେତେ ଦିନ ବାହାରସି? ଇଟା ଆଜ୍ଞା, 3 ମାସ ଉପରେ ଲାଗିଯାଉଛି। 3 ମାସର ମେହନତ କଲା ପରେ ଇଟା ବାହାରୁଛେ ଦେଖୁନ୍। ଆଉ କେଜି 30 ଟଙ୍କା ଲେଖା ବିକୁଛନ୍, ବଢ଼ିଆ ରେଟ୍ ଦଉଛନ୍। ଚାଲୁନ୍ ଆଗକେ ଯିମା ଦେଖମା। ଇଟା ଦେଖୁନ୍ ଅମୃତମଡ଼ା, ଇଟା କର୍ଲା ଶାଗ୍ ଆଜ୍ଞା ନେଇକରି ଆସିଛନ୍। ଇଟା କର୍ଲା ଶାଗ୍ ଗଦା ହିସାବେ ବିକୁଛନ୍ କି କେଜି ହିସାବେ ବିକୁଛନ୍? ହେଁ? ଗଦା ହିସାବେ ବିକୁଛନ୍। ଗଦା? ହଁ। କେତେ ଟଙ୍କା? 15 ଟଙ୍କା, 20 ଟଙ୍କା। ହଁ, ହଁ। ଇଟା କାଣା ଜଗେଇଥିଲେ କି ତାର୍ କେନ ହେଇଥିଲା, ଧରି ହେଇଛନ୍? ଗୁଟେ ବଗିଚା କରିଥିଲୁ ବୋଲେ ସେ ଆରି ବଢ଼ିଆଟା ଲାଗିଛେ। ହଁ, ହଁ, କିନ୍ତୁ ବଢ଼ିଆ ଅଛେ, ପୁରା ଦରଜ ଅଛେ। ହଁ। ହଁ। ପାଏ ହେବା? ହଁ, ହେବା। ବିଡ଼ା ମାନେ ଗଦା ପାଏ ହେଇଯିବା? ପାଏ ହେବା। ଆପଣ ଇଟା କେନ ଆସିଥିଲେ? ବିରମାଲ। ହଁ, ହଁ, ବିରମାଲ ଚାଷିଆନ୍। ହଁ। ଅମୃତଭଣ୍ଡା ଆଉ କର୍ଲା ନେଇକରି ଆଇଛନ୍। ତାଇ ଆନିଥିଲି। ଦେଖୁନ୍ ଆଜ୍ଞା। ହେଟା କାଣା? ତାଇ ଆଜ୍ଞା, ଏଟା ଆମର ଚନ୍ଦନ। ତାଇ, ହଁ। ତାଇ ଏଟା ଟିକେ ନୂଆ ଜିନିଷ, ଟିକେ ଖୁଲିକରି ଦେଖୁନ୍ ତ ଲୋକକୁ। ଦେଖୁନ୍ ଆଜ୍ଞା। ତାଇ ଦେଖୁନ୍। ତାଇ ଦେଖୁନ୍ ଆଜ୍ଞା। ଇଟା କେତେ ଟଙ୍କା ବିକ୍ରି ହଉଥିଲା? ଇଟା ପା 20ରୁ 25 ଆଜ୍ଞା। ଇଟା ଦେଖୁନ୍। ତାଇ ଦେଖୁନ୍ ଆଜ୍ଞା। ଇଟା ତାଇ, ତାଇ କୁହାଯାଏସି। ତାଇ, ତାଇ। ଇଟା ପା କେତେ ବିକୁଥିଲେ? 25, 30 ଭିତରେ ଆଜ୍ଞା। ଇଟା ଦେଖୁନ୍ ନୂଆ ଜିନିଷଟେ। କେଜି କେତେ? କେଜି 100 ଟଙ୍କା। କେଜି ଇଟା 100 ଟଙ୍କା। 100ରୁ 80। 80ରେ ଲାଷ୍ଟ। ହଁ, ହଁ। ଇଟା କେନ୍ ଗଛା ଫଲସି କି ଇଟା ଜଗାବାର ପଡ଼ସି? ଗଛା। କୁକୁଡ଼ ଜଗା ହେଇଥିଲା। ହଁ, ହଁ। କୁକୁଡ଼ ସାଙ୍ଗେ ଏଇଟା ଅଛେ। ହଁ। କୁକୁଡ଼ ସରିଗଲା। ହଁ। ଇଏ ହେଲା। ଓହୋ, ଆଚ୍ଛା। ବୋଇଲେ ଦୁଇଟା ତ କଙ୍କଡ଼ୋ ଆର୍ ଦୁଇଟା କଷ୍ଟଲି ଫଲ୍ ହେ। ହଁ, ହଁ। ଏଇଟା କାଣା ଭାଜି କରି ଖାଏସନ୍, ତରକାରୀ କରସନ୍? ହଁ, ଭାଜି। ଭାଜି କରି ଖାଇବେ? ହଁ, ଭଜା ଖାଏମା ଏଟାକେ ମସ୍ତ। ହଁ, ଏଇଟା ବହୁତ ରେୟାର, ଏଇଟା ନାଇଁ ମିଲେ ସହଜେ। ହଁ, ଆଜ୍ଞା। ଆଉ ଏଇଟାକେ ତାଇ କହେସନ୍। ହଁ। ଆଉ ଏଇଟା କାଏଁ ଭିତରେ ଲୁକେଇକି ରଖିଛନ୍, କିଏ ନେଇଯାଇଛେ? ନାଇଁ, ଏଇଟା ନେଇଯାନ ଆଜ୍ଞା। ଅଲରେଡ଼ି ବୁକ୍ ହେଇ ସାରିଲାନ, ଦେଖୁନ୍। ବହୁତ ବଢ଼ିଆ ଜିନିଷ୍। ଆମର ସେ ସନ୍ଦନ ଘରେ କଟକେନ୍ ନାଇଁ କେଁ? ହଁ। ଆମର ସେ ମୀନା ଘରେ, ହଁ, ହଁ। ଆକାଶ ବାଦଲ ଘର। ସେମାନେ ନେଇଯାନ୍। ହଁ, ହଁ, ସେଟା ରଖେଇ ଦେଇଛନ୍, ନେଇଯାଇଛନ୍। ହଁ। କିଛି କଥା ନାଇଁ। କାଲକେ ଆମେ ଆସ୍ମା ନେମା। ଠିକ୍ ଅଛି। ହଉ, ଚାଲୁନ୍ ଆଗକେ ଯିମା ଦେଖମା। ଦେଖୁନ୍, ଟମାଟର ତ ଇହାଦେ ବହୁତ ରେଟ୍ ଅଛେ। ଆଉ ବହୁତ ରେଟ୍ ଲାଗି ବିକ୍ରି କରି ନାଇଁ ପାରିକରି ସବୁ ଇନ ଗାଏ ବଲଦ ମାନକୁ ଦିଆ ହେଇଛେ, ଖାଉଛନ୍ ଟମାଟର ମାନେ। ଚାଲୁନ୍ ଆଗକେ ଯିମା ଦେଖମା। ଅମୃତଭଣ୍ଡା ବଢ଼ିଆ ସାଇଜର ଅଛେ। ଆଉ ଏଇଟା ଟିକେ ପଚାରିକି ବୁଝମା କେତେ ଟଙ୍କା ବିକୁଛନ୍ ଯେ। ଅମୃତଭଣ୍ଡା କେତେ ବିକୁଛନ୍ ଆଜ୍ଞା? 15। ନିଜର ଗଛଟେ କି ନପେଇଛ? ନପାଲାଟେ। 15 ଟଙ୍କା, ଫେର୍ ବି ବଢ଼ିଆ ରେଟ୍ ଅଛେ, ବହୁତ କମ୍ ରେଟ୍ ଅଛେ, ନାହେଲେ 25 ଟଙ୍କା, 30 ଟଙ୍କା ଲେଖା ଚାଲଛେ। ଚାଲୁନ୍ ଆଗକେ ଯିମା। ଇ ଆଜ୍ଞା ଆନିଛନ୍, ମୁଗଫଲି ଆନିଛନ୍। କଚାଟା କି ଶୁଖା? କଚାଟା। ହଁ। ନାଇଁ, ଜଗାଲାଟା? ତୁମରଟା ବି ନାପେ ଆନଲାଟା? ହଁ, କେତେ ଟଙ୍କା ବିକ୍ରି ହଉଛେ? 40 ଟଙ୍କା ଆଜ୍ଞା। 40? ହଁ। 30-40 ଇଆଡ଼େ ଚାଲିଛେ ମୁଗଫଲି। ଆଉ କାଣା ଆନିଥିଲ ଯେ? ଆଉ କିଛି ନାଇଁ, ଲେସୁନ୍ ଆନିଥିଲି। ହଁ, ହଁ। କେନ ଆଏସନ୍ ଆପଣ? ହେଁ? ଆପଣଙ୍କ ଘରଟା? ଘର କଲଗାପାଲି। କଲଗାପାଲିରୁ ଆଜ୍ଞା ଆଏସନ୍ ଦେଖୁନ୍। ଚାଲୁନ୍ ଆଗକେ ଯିମା ଦେଖମା। ଆଜ୍ଞା ଖାଲି ଲେମ୍ବୁ ଧରିକରି ଆଏସନ୍ ବାଗିର୍ ଲାଗୁଛେ, ନିଜର ବାରିଟା କି ନପେଇଛ? ନିଜରଟା? ଜୋର୍ ସେ ଟିକେ କହ ନା ଶୁଭବାର୍। ନିଜରଟା। ହଁ, ହଁ। କେନ ଏଇଟା ଆନିଥିଲ ଯେ? ଟୁକୁଲା। ଟୁକୁଲା? ହଁ। ଏଇ ଜମିଟା ଆଗକେ ଯେନ୍ ଅଛେ? ନାଇଁ, ନାଇଁ, ଖେଦା ଲାଗছে। ଓ, ଏଇ ଟୁକୁଲା, ହଁ, ହଁ, ହଁ। କେତେ ଟଙ୍କା ବିକୁଛନ୍? ପାଞ୍ଚଟାକେ 10 ଟଙ୍କା ଲଗେଇ। 10 ଟଙ୍କାର ପାଞ୍ଚଟା ଲେମ୍ବୁ, ମିଡ଼ିୟମ୍ ସାଇଜର ଦେଖୁନ୍, ପାଚଲାଟା ପୁରା। ଠିକ୍ ତାର ବାହାରୁଛେ ପାଏନ୍। ହଁ, ହଁ। ପାଏନ୍ ବାହାରୁଛେ। କେତେଟା ଗଛ ଜଗେଇଛ ଯେ? ଗୁଟେ ଆଠେ ଅଛେ। ଗୁଟେ ଆଠେ ଗଛ ଜଗେଇଛନ୍। ଠିକ୍ ଅଛେ, ଚାଲୁନ୍ ଯିମା ଆଗକେ। ଇଟା ଦେଖୁନ୍, ବଡ଼ ସାଇଜର କଙ୍କଡ଼ୋ। ଇ କଙ୍କଡ଼ୋଟା କେନ ଆସୁଛେ? କେତେ ଟଙ୍କା ବିକ୍ରି ହଉଛେ? 60 ଟଙ୍କା। ଇଟା ଦେଖୁନ୍, କେଜି 60 ଟଙ୍କା ବିକ୍ରି। ଦେଖୁନ୍, ଇଟା ପୁଟଲ୍, ପୁଟଲ୍ ତ ମୋର୍ ଫେଭରାଇଟ୍ ହେ, ହେଥିର୍ ଲାଗି ପୁଟଲ୍ର ରେଟ୍ ଟିକେ ମତେ ଜାନବାର୍ ଲାଗି ଇଚ୍ଛା ଲାଗ୍ସି, ତ ଭାଇକେ ଟିକେ ପଚରାମା। ପୁଟଲ୍ ଆଜି କାଣା ରେଟ୍ ଅଛେ? ପୁଟଲ୍ କେଜି 30 ଟଙ୍କା। କେଜି 30? ହଁ। ପୁଟଲ୍ ଦେଖୁନ୍, ଇଟା କେଜି 30 ଅଛେ। କାଏଲ୍ 20 ଟଙ୍କା ଲେଖା ବିକୁଥିଲେ କେଁ ଯେ? ହଁ, କାଏଲ୍ 20 ଟଙ୍କା। ଗଲା କାଏଲ୍ 20 ଟଙ୍କା ଥିଲା, ଆଜ୍ ଫେର୍ 10 ଟଙ୍କା ବଢ଼ିଛେ। ଆଉ ଭେଣ୍ଡି? ଭେଣ୍ଡି ବି 30। ଭେଣ୍ଡି 30, 30-40 ଏଇ ହିସାବେ ରେଟ୍ ଚାଲିଛେ। ହଁ। ତମେ କେନ ଆସିଥିଲ କି? ମୁଇଁ ପିପିଲିପାଲି ଆସିଥିଲି। ପିପିଲିପାଲି। ନିଜେ ଜଗାଲାଟା ସବୁ? ନାଇଁ, ନାପି ଆଣୁଛେ। ନାପି କରି ଆନୁଛନ୍। ହଉ, ଚାଲୁନ୍ ଆଗକେ ଯିମା ଦେଖମା। ପାତଲଘଣ୍ଟାର ରେଟ୍ ଟିକେ ପଚରିକରି ବୁଝମା। ଭାଇ, ପାତଲଘଣ୍ଟା କାଣା ରେଟ୍ ଅଛେ ଇହାଦେ? ଟମାଟର 30 ଟଙ୍କା। 30 ଟଙ୍କା? ଏତେ ଖାସ୍ ଟମାଟର ନୁହେଁ ସେ ତ। ଖାସ୍ ବୋଲେ ବର୍ଷା ଲାଗି କେନ୍ତା ହଉଛେ ଆଜ୍ଞା? ବର୍ଷା। ଦେଖୁନ୍, ଟମାଟର ହେତେ ମାନେ ଭଲ୍ କ୍ୱାଲିଟିର ଟିକେ ନାଇଁ ଆସବାର୍ ଇହାଦେ। ଆଉ ହେଥିର୍ ଲାଗି 30 ଟଙ୍କା ଚାଲିଛେ, ନାହେଲେ 40 ଟଙ୍କା ବି ବିକସନ୍। ବରି କେତେ ଟଙ୍କା ବିକ୍ରି? 10 ଟଙ୍କା ଦିଅ। ଅଧା କେଜି 75। ଅଧା କେଜି 75। ବଡ଼ି ଆମର୍ ବିକୁଥିଲେ ବରି, ତ ବରି ନେଇକରି ଯାଉଛନ୍ ମ୍ୟାଡ଼ାମ୍ ଗୁଟେ, ତାହାକୁ ଟିକେ ପଚରାମା କେତେ ଟଙ୍କା ଦେଇକରି ଘିନଲେ ଯେ। ବରି ଘିନଲେ କେଁ ମ୍ୟାଡ଼ାମ୍? ହଁ। କେତେ ଟଙ୍କା? ପା 75। ପା 75 ଟଙ୍କା। ମାନେ 140, 300 ଟଙ୍କା ପଡ଼ିଗଲା କେଜି। କେତେ ନେଲେ ଯେ ଆପଣ? କେଜି 150, ମୁଇଁ ପାଏ ନେଲି। ଦେଖୁନ୍ ଟିକେ। ଦେଖୁନ୍, ଏଇଟା ମ୍ୟାଡ଼ାମ୍ ବରି ଘିନିକରି ନେଇଛନ୍। ପାଏ ନେଇଛନ୍। 75 ଟଙ୍କା ନେଇକରି ଯାଉଛନ୍। ଚାଲୁନ୍ ଯିମା ଆଗକେ ଦେଖମା। ଇନ ଲାଲ୍ ଭାଜିର୍ ଲାଗି ମାଡ଼ ଚାଲିଛେ, କେତେ ଟଙ୍କା ବିକ୍ରି ହଉଛେ ଟିକେ ପଚରି ଟିକେ ବୁଝମା ଆଜ୍ଞାକୁ। କାଣା ସବୁ ସାରିଦେଲ କେଁ? ସବୁ ଦେଇଦେଲ? କେତେ ଲେଖା ବିକୁଛ ଯେ? କେତେ ଲେଖା ବିକୁଛ? 30 ଟଙ୍କା। 30? ଆପଣ କାଁ କରବେ ଆଜ୍ଞା, ଏତ୍କିଟେ ନଉଛନ୍ ଯେ? ଦୁକାନ ଅଛେ କେଁ? ଓହୋ, ଆଜ୍ଞା ନଉଛନ୍ ଦୁକାନ ଲାଗି ତାକର୍। 30 ଟଙ୍କା ଲେଖା ସବୁ ନାପି ନେଇଗଲେ। ବଢ଼ିଆ ଭାଜି ବି ହେଇଛେ ଦେଖୁନ୍, ନିଜର ଜଗାଲାଟେ। କେନ ଏଇଟା ଆସିଥିଲା ଆଜ୍ଞା? ଆମେ ଚକରଗେନ୍। ଚକରଗେନ୍? ନିଜେ ଜଗାଲାଟେ? ହଁ। ବହୁତ ବଢ଼ିଆ। ଚାଲୁନ୍ ଆଗକେ ଯିମା ଦେଖମା। ଆଜ୍ଞା, କର୍ନ ଟିକେ ଭିଡିଓଟା ଲାଷ୍ଟ କର୍ମା। କୋଦେଲ ଆସିଛେ ଇହାଦେ। ତ କୋଦେଲ କେତେ ଟଙ୍କା ବିକ୍ରି ହଉଛେ, କାଣା ଟିକେ ପଚରାମା। କେତେ ଟଙ୍କା ବିକୁଛ କୋଦେଲ? କୋଦେଲ? 30। 30 ଟଙ୍କା। ତମେ ଘିନଲ କେଁ କୋଦେଲ? ହେଁ? କେତେ ଘିନଲ? 2 କେଜି। 2 କେଜି ଆଜ୍ଞା ନେଇକରି ଯାଉଛନ୍। ତମର ନାଁ କାଣା? ମହେନ୍ଦ୍ର ଭୋଇ। ମହେନ୍ଦ୍ର ଆଜ୍ଞା 2 କେଜି ନେଇକରି ଯାଉଛନ୍। ଆଉ ଇ ଭାଇ ଗୁଟେ ଦେଖୁନ୍, ଲେମ୍ବୁ ଧରିକରି ଆଇଛନ୍, ବଢ଼ିଆ ଲେମ୍ବୁ। ତ ତାହାକୁ ଟିକେ ପଚରେଇକରି ବୁଝମା, ନପେଇଛନ୍ କି ତାଙ୍କର ଗଛଟା ଇ କାଣା ଯେ। ଭାଇ, ତମର ନାଁଟା କହ ତ? ସୁରେନ୍ଦ୍ର ବାରିକ। ଆଚ୍ଛା, ଇ ଲେମ୍ବୁଟା କାଣା ନିଜର ଗଛଟା କି ନପେଇଛନ୍? ନାଇଁ, ଆମର୍ ସାଇଡ୍‌ରେ ଜଣେ ବିକୁଛେ ବେଲେ ତାଙ୍କର୍। ହଁ, କେତେଟା ଦଉଛନ୍ ଏଇଟା? 10 ଟଙ୍କାର ପାଞ୍ଚଟା, ଏଇ ସାନ ଲେମ୍ବୁ। ଯଦି 10 ଟଙ୍କା ନେଲେ ଗୁଟେ ଅଧେ ଅଧିକା ବି ଦେଇପାରବେ। ହଁ, ଦିଆ ହଉଛେ। ଦିଆ ହଉଛେ। ଦିଆ ହଉଛେ। ଏଇଟା ଦେଖୁନ୍, ଟିକେ ଛୋଟ ସାଇଜର ଲେମ୍ବୁ ହେ। ଏଇଟା 10 ଟଙ୍କାର କେତେଟା? ଆଠଟା ଲେଖା ଦଉଛନ୍। ବହୁତ ବଢ଼ିଆ। ଚାଲୁନ୍। ଏଇଟା ଦେଖୁନ୍ ବରଗଡ଼ ଥାନା ଛକ୍। ଆଉ ବରଗଡ଼ ଥାନା ଛକର ଏଇଟା ଛତି ଦୁକାନ ପରମାନେଣ୍ଟ। ଇନ ବସାସନ୍ ଇଏ ଭାଇ ଆମର୍। ତ ତାକର୍ ନାଁ ଟିକେ ପଚରାମା ଆର୍ କେତେ ଟଙ୍କା ଅଛେ ଛତି ଯେ ଆଜ୍ ବି ଟିକେ ପଚରିକି ବୁଝମା। ଭାଇ, ତୁମର ନାଁ କାଣା କି? ମୋ ନାଁ ବାବଲୁ। ଏତେ ସୋର୍ କରବାର୍ ପଡ଼ଲା କେନ୍ତା? ଏତେ କିଛି ନା କହବାର୍। ଆଚ୍ଛା, ବନେ ସୋର୍ କରି କରି ନାଁଟା କହେଲ ତ, ହେଥିଲାଗି ମତେ ଟିକେ ପଚରାସି ବୋଲି। ଆଚ୍ଛା, ମଜା କଲି। ବାକି ଇଟା ଛତି ଆଜ୍ କାଣା ରେଟ୍ ଅଛେ? ପା 80 ଟଙ୍କା। ପା 80? ବେଲେ କେଜି? କେଜି 300। ବାପରେ, ଦେଖୁନ୍। ଇ ଛତି ଇହାଦେ କେଜି 300 ଅଛେ, ନାହେଲେ 200 ବି ରହେସି ପ୍ରାୟ। 200, 220 ଏନ୍ତା ରହେସି। ଆଉ ସେନ ଆଉ ଗୁଟେ ଦୁକାନ ଅଛେ ଦେଖୁନ୍, ସେ ବି ଛତି ବିକୁଛନ୍। ଆଉ ଛତି ରେଟ୍‌ଟା ସମାନ ହେ ଆଜି। ସେ ତୁମର ଭାଇ ଆନ୍ କେଁ ଯେ? ହଁ। ତାକର ଦଦା ଭାଇ ଦୁଇ ଲୋକ ଏନ ବସିକରି ଏନ ଛତି ବିକୁଛନ୍। ଇ ଛକା ଦେଖୁନ୍, ଗାନ୍ଧୀ ଛକ୍, ଥାନା ଛକ୍ ଯେନ୍ଟା କୁହାଯିବା। ସତ୍ୟ ଭାଇ ଆମର ଏଇଟା କେତେ ନେଲେ ଭାଇ ଲାଗୁଛେ, କେତେ ନେଲ? ପାଏ? କେତେ ଟଙ୍କା? 80 ଟଙ୍କା ଲେଖା ପା ନେଇଛନ୍। ଏନ୍ତା ସବୁ ରେଟ୍ ମାନେ ଜାନଲା ଆଜିର। ଆଉ ମୂଲାର ରେଟ୍ ଟିକେ ପଚରିକି ବୁଝମା। ମୂଲା ଇହାଦେ କେତେ ଚାଲିଛେ? 40। ମୂଲା 40 ଟଙ୍କା ବିକ୍ରି। ଆଉ ଆଜିର ଭିଡିଓଟାକେ ଇନ ଏଣ୍ଡ କର୍ମା। ଆଉ ଭିଡିଓଟା ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା ବେଲେ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବାର୍ ନା ଭୁଲବେ। ଆଉ ଗୋଟେ ନୂଆ ଭିଡିଓରେ ଦେଖା ହେମା। ସେତିକି ଦିନ ତକ୍ ରହୁଛେ ଆଜ୍ଞା। ନମସ୍କାର, ଜୁହାର, ଜୟ ମା ସମଲେଇ।